ܐܚܪܢܐ ܕܐܝܬܠܢ ܕܪܣܢ ܬܐ ܕܐܢܝ ܙܥܘܪ̈ܐ، 12/3/2021. ܪܫܐ ܕܪܘܡܚܐ ܡܢ ܫܟܠܐ ܗܘܢ ܢܒܠ ܠܗ ܠܟܬܒܘܢܐ. ܡܢ ܨܠܝܒܐ ܗܘܢ ܡܨܠ ܠܗ ܠܨܠܝܒܐ. ܡܢ ܪܘܡܚܐ ܗܘܢ ܡܨܠ ܠܗ ܠܪܘܡܚܐ. ܗܕܟܐ، ܡܢ ܬܘܪܐ ܗܘܢ ܡܨܠ ܠܗ ܠܬܘܪܐ. ܡܢ ܫܪܝܐ ܗܘܢ ܢܒܠ ܠܗ ܠܫܪܝܐ. ܘܬܐ ܒܩܪܝܬܘܢ ܠܗ. ܩܕܡܝܐ ܝܠܗ ܚܒܪܐ ܕܫܪܝܐ، ܓܡܠ ܠܐ ܩܪܐ، ܓܡܠ ܗܘܢ ܛܦܐ ܪܫܐ ܘܚܝܫܐ، ܚܕ ܛܦܐ ܚܘܬܗ ܘܚܝܫܐ ܪܫܐ ܠܐ ܩܪܝܐ. ܕܐܡܪܝܬܘܢ ܫܝܢ، ܪܝܫ ܙܩܦܐ ܪܐ، ܫܪܐ. ܓܡܠ ܠܐ ܩܪܝܐ، ܝܘܕ ܙܩܦܐ ܠܐܠܦ ܝܐ، ܫܪܝܐ. ܐܚܪܝܐ ܬܘܪܐ. ܬܘ ܙܩܦܐ ܠܘܘ ܬܘ، ܪܝܫ ܙܩܦܐ ܠܐܠܦ ܪܐ، ܬܘܪܐ. ܐܚܪܝܐ ܒܩܪܝܬܘܢ ܨܠܝܒܐ. ܨܕܐ ܠܡܕ ܚܘܐ ܨܠܝ، ܨܠܝ. ܘܘ ܙܩܦܐ ܠܐܠܦ ܘܐ، ܘܘ ܓܝܠܐ ܒܝܬ، ܛܦܐ ܚܘܬܗ، ܘܘ ܙܩܦܐ ܠܐܠܦ ܘܐ، ܨܠܝܒܐ. ܐܚܪܝܐ ܒܩܪܝܬܘܢ ܪܘܣܐ. ܐܠܦ ܪܘܣܐ، ܐܚܪܝܐ ܒܩܪܝܬܘܢ ܪܘܣܐ. ܐܘܐ ܝܠܗ ܕܪܣܝܟܘܢ، ܒܣܝܡܐ ܪܒܐ.